ຫຼາຍທ່ານຄົງຊິໄດ້ຕິດຕາມກ່ຽວກັບເລື່ອງອະດີດພະຈັນຕະໄດ້ເສຍຊີວິດ ຕັ້ງແຕ່ມື້ວັນອາທິດທີ່ຜ່ານມານັ້ນນະຄັບ ຢູ່ທີ່ທາງປະເທດສະຫະລັດອາເມລິກາ. ອະດີດພະຈັນຕະແຕ່ກ່ອນກໍຖືວ່າມີຊື່ສຽງດັງນະຄັບ ບໍ່ວ່າຊິເປັນທາງໜັງສືພິມ ບໍ່ວ່າຊິເປັນທາງໂທລະທັດນະຄັບ ກໍໄດ້ປະໂຄມຂ່າວກັນຢູ່ເປັນເດືອນພຸ້ນລະນະຄັບ ກ່ຽວກັບເລື່ອງການເພິ່ນຖືກ ກ່ຽວກັບເລື່ອງຫຼາຍໆເລື່ອງນະຄັບ ໂດຍສະເພາະຢ່າງຍິ່ງກໍເລື່ອງກັບສີກາ ຊຶ່ງເປັນເລື່ອງທີ່ມີການຟ້ອງຮ້ອງກັນກໍຫຼາຍ ຕັ້ງແຕ່ເມື່ອປີ ພ.ສ. 2537 ກໍຖືວ່າຫຼາຍປີພໍສົມຄວນຢູ່ ຊຶ່ງເພິ່ນເອງກໍໄດ້ເສຍຊີວິດ ອາຍຸເພິ່ນ 73 ປີ ຖ້າເປັນນັບເທົ່າຄູ່ມື້ນີ້ ຕັ້ງແຕ່ມື້ເພິ່ນບວດມາກໍ 51 ພັນສານະຄັບ ຖ້າຖືວ່າເພິ່ນຍັງເປັນພະຢູ່ເດ້ ອັນນີ້ກໍແລ້ວແຕ່ບຸກຄົນຊິຖືບໍ່ຖື ແຕ່ເພິ່ນກໍ ທາງລູກສິດລູກຫາເພິ່ນກໍວ່າຈັ່ງຊັ້ນນະຄັບ ເພິ່ນອາຍຸ 73 ປີ ພັນສາ 51 ນະຄັບ ຊຶ່ງອາການຂອງເພິ່ນເສຍຊີວິດນີ້ ເພິ່ນກໍໄດ້ນອນ ເບິ່ງແລ້ວກໍນອນເສຍຊີວິດນະຄັບ ຖ້າເປັນຈັ່ງໝູ່ບ້ານເຮົານີ້ ກໍແມ່ນເພິ່ນເອີ້ນ ຜົມກໍຄິດວ່າໜ້າຊິເປັນ ແຕ່ບໍ່ໄດ້ວິນິດໄສເອງເດ້ ກໍຄິດວ່າໜ້າຊິກ່ຽວກັບເລື່ອງພວກເສັ້ນເລືອດເສັ້ນຫຍັງ ເສັ້ນເລືອດຕີບ ເສັ້ນເລືອດແຕກ ເສັ້ນເລືອດຕັນ ຕີບແຕກຕັນຕາຍນີ້ຫຍັງຊີ້ນະ ນະຄັບ ໂລກພວກນີ້ ອັນນີ້ຜົມຄິດວ່າເດ້ ແຕ່ສາເຫດອື່ນ ຢ່າງອື່ນກໍບໍ່ຮູ້ນຳເນາະ ແຕ່ເຮົາກໍຄິດວ່າໄປປະມານນັ້ນກ່ອນ ຄັນຄົນນອນຕາຍ ບ້ານເຮົາ ບ້ານພາກອີສານແຕ່ກ່ອນກໍວ່າໄຫຼຕາຍ ໃນຊ່ວງໜຶ່ງນີ້ ຊ່ວງນັ້ນໄຫຼຕາຍນີ້ຫຼາຍຄືກັນນະຄັບ ກໍຄົງຊິປະມານນີ້ນະຄັບ ແຕ່ຕອນນີ້ທາງລູກຫຼານ ລູກສິດລູກຫາ ຍາດຕິພີ່ນ້ອງທາງຢູ່ເມືອງໄທນີ້ກໍວ່າຢາກໄດ້ສົບທ່ານນີ້ກັບມາບຳເພັນກຸສົນຢູ່ທາງເມືອງໄທ ແຕ່ຕອນນີ້ກໍກຳລັງປະສານກັນຢູ່ ແຕ່ບໍ່ທັນແນ່ນອນເດ້ວ່າຊິໄດ້ມາມື້ໃດເວລາໃດ ເພາະວ່າຕາມຟັງຂ່າວກໍເພິ່ນເສຍຊີວິດຢູ່ຕ່າງປະເທດ ຫຼື ໂດຍສະເພາະຢ່າງຍິ່ງປະເທດສະຫະລັດນີ້ ກໍຖືວ່າເປັນການທີ່ຊິເຄື່ອນຍ້າຍສົບມາກໍໃຊ້ເວລາດົນພໍສົມຄວນ ກ່ຽວກັບເລື່ອງການເດີນເອກະສານ ແລ່ນເອກະສານ ເນື່ອງຈາກວ່າທ່ານເອງນີ້ເປັນຄົນທີ່ຖືສັນຊາດອາເມລິກັນນະຄັບ ກໍຄົງຊິເປັນເລື່ອງທີ່ຊ້າພໍສົມຄວນ ກ່ຽວກັບການເຄື່ອນຍ້າຍສົບນະຄັບ ມາບຳເພັນກຸສົນໃນເມືອງໄທ ແຕ່ຄັນມາຮອດເມືອງໄທແລ້ວກໍຍັງບໍ່ທັນໝັ້ນໃຈອີກວ່າຊິໄປບຳເພັນກຸສົນຢູ່ທາງບ້ານເກີດເພິ່ນຫຼືບໍ່ ບ້ານເກີດກໍຢູ່ທາງພາກໃຕ້ນະຄັບ ຕອນນີ້ກໍທາງຍາດຕິພີ່ນ້ອງເພິ່ນກໍໄດ້ຕຽມຢູ່ທາງນັ້ນຢູ່ ປຶກສາຫາລືປະຊຸມກັນຫຼາຍຢ່າງຢູ່ ຫຼືບໍ່ກໍອີກ ທາງລູກສິດລູກຫາກໍວ່າຢາກໄດ້ໄປເອົາໄປຢູ່ທີ່ການບູລີ ການບູລີນີ້ ຊຶ່ງກໍເພິ່ນມີວັດມີຫຍັງຢູ່ຫັ້ນ ກ່ອນທີ່ມີເລື່ອງມີລາວໃນຊ່ວງປີ 37 ເພິ່ນກໍຢູ່ການບູລີ ອັນນີ້ກໍຈັ່ງຄ່ອຍສືບເລື່ອງລາວຂອງເພິ່ນຕໍ່ໄປ ວ່າຊິມີການນຳສົບມາບຳເພັນກຸສົນຢູ່ຈຸດໃດໝ່ອງໃດ ເຮົາກໍຕິດຕາມຂ່າວໄປນະຄັບ ເພິ່ນຖືກກ່າວຫາ ຊ່ວງນັ້ນເພິ່ນຖືກກ່າວຫາກ່ຽວກັບເລື່ອງການພວກເສບເມຖຸນນີ້ແຫຼະ ເລື່ອງຍາຜູ້ຍິງເນາະ ເພິ່ນກໍບໍ່ຍອມຮັບ ແຕ່ວ່າທາງຫຼັກຖານອີ່ຫຍັງຕ່າງໆນີ້ ທາງດ້ານມະຫາເຖລະສະມາຄົມ ມັນກໍມີຫຼັກຖານອີ່ຫຍັງຕ່າງໆ ສາມາດຊິ ກໍຄືເວົ້າງ່າຍໆ ມັນກໍສຶກໂດຍປະລິຍາຍນະຄັບ ມີຫຼັກຖານເນາະ ມີຜູ້ຍິງມາກ່າວຫາ ມີຮອດລູກນຳກັນວ່າຊັ້ນວ່າ ຕາມຂ່າວ ປີນັ້ນກໍພໍຈຳໃຈຄວາມໄດ້ຢູ່ ມີລູກມີຫຍັງຢູ່ນຳກັນ ຈົນວ່າລູກໃຫຍ່ ແຕ່ທ່ານເອງກໍບໍ່ໄດ້ຍອມຮັບໃນຂໍ້ກ່າວຫາຕ່າງໆ ທ່ານກໍຖືວ່າທ່ານນີ້ບໍ່ຜິດ ເພິ່ນກໍວ່າເພິ່ນເປັນຄົນທີ່ຖືກກັ່ນແກ້ງເນາະ ອັນນີ້ກໍຫຍັງກໍວ່າກັນໄປ ແຕ່ທາງມະຫາເຖລະສະມາຄົມເພິ່ນກໍຊີ້ຂາດໄປໃຫ້ປົດອອກຈາກການເປັນສົງ ເບິ່ງແລ້ວກໍຄ່ອນຂ້າງທີ່ເປັນເລື່ອງທີ່ໜ້າຄິດສຳລັບລູກສິດລູກຫາເພິ່ນຄືກັນໃນຊ່ວງນັ້ນນະຄັບ ແລ້ວກໍມີ ກໍຊິໄດ້ໜີໄປທາງສະຫະລັດນີ້ ເພິ່ນກໍມີການ ຫຼັງຈາກບໍ່ຍອມຮັບມະຫາເຖລະສະມາຄົມແລ້ວ ເພິ່ນກໍກ່ຽວກັບການແຕ່ງກາຍເປັນ ໃສ່ເປັນຜ້າຈີວອນ ແຕ່ເປັນສີກຶ່ມໆຂຽວໆ ສີກຶ່ມໆຂຽວໆ ຫຍັງຊັ້ນລະນະຄັບ ກໍຄິດວ່າຄົງຊິຕິດຕາມຂ່າວ ແຕ່ກີ້ແຕ່ກ່ອນຄົງຊິຕິດຕາມຂ່າວກັນຢູ່ນະຄັບ ຫຼາຍທ່ານກໍຄົງຊິຈຳກັນໄດ້ ບັດນີ້ກໍທາງຄະນະສົງມະຫາເຖລະສະມາຄົມມັນກໍຟ້ອງກ່ຽວກັບເລື່ອງການແຕ່ງຕົວຄ້າຍສົງ ເຮັດໃຫ້ເສື່ອມເສຍທາງດ້ານພະພຸດທະສາສະໜາ ອັນນີ້ກໍຖືກຟ້ອງຮ້ອງໃນຄະດີໜຶ່ງ ອີກຄະດີໜຶ່ງກໍກ່ຽວກັບການໝິ່ນປະໝາດເນາະ ອາດຈະໝິ່ນປະໝາດອີ່ຫຍັງ ສົມເດັດພະສັງຄະລາດອີ່ຫຍັງປະມານນັ້ນລະນະ ກໍໄດ້ອີກຫຼາຍຕໍ່ຫຼາຍຄະດີ ທ່ານກໍໄດ້ໜີໄປ ຢູ່ທາງສະຫະລັດອາເມລິກາ. ກໍຖືວ່າເປັນເລື່ອງເປັນຂ່າວ ເປັນຂ່າວໃຫຍ່ໃນຊ່ວງປີ 37 ນັ້ນ ກໍຄືທີ່ບອກໄປ ບໍ່ວ່າຊິເປັນໜັງສືພິມ ບໍ່ວ່າຊິເປັນທາງດ້ານໂທລະທັດນະຄັບ ກໍປະໂຄມຂ່າວກັນໃຫຍ່ ພີ່ນ້ອງກໍຮູ້ຈັກກັນທົ່ວປະເທດ. ແຕ່ວ່າເພິ່ນກັບມາເມືອງໄທໃນຊ່ວງຫຼັງນີ້ ຫວ່າງເດືອນກຸມພາພັນນີ້ເນາະ ຜົມກໍໄດ້ຕິດຕາມຂ່າວຂອງທ່ານຢູ່ ຊ່ວງເດືອນກຸມພາພັນນີ້ແຫຼະ ເພິ່ນກໍໄວ້ໜວດຍາວສີຂາວ ແຕ່ທ່ານຍັງຄຸມຜ້າຢູ່ເດ້ ຜ້າເປັນຄ້າຍໆກັບຜ້າຈີວອນ ເປັນສີດຳໆ ເພິ່ນກໍຍັງຄຸມຜ້າຢູ່. ທ່ານເອງກໍ ເພິ່ນກໍວ່າເພິ່ນບໍ່ໄດ້ຜິດອີ່ຫຍັງ ບໍ່ໄດ້ຜິດ ບໍ່ໄດ້ເສບເມຖຸນ ບໍ່ໄດ້ຫຍັງ ກໍເພິ່ນກໍໃນຄວາມຄິດນະ. ແຕ່ລູກສິດລູກຫາທ່ານກໍຫຼາຍເດ້ນະຄັບ ມີພະສົງ ເພິ່ນມາກໍມີພະສົງ ມີສິດຍານຸສິດໄປກາບໄປໄຫວ້ເພິ່ນນີ້ຄືເກົ່າ ຜູ້ທີ່ມີຄວາມສັດທາ. ອັນນີ້ກໍເປັນອີກເລື່ອງທີ່ມາເວົ້າໃນຊ່ອງຂອງຜົມນະຄັບ ວ່າອະດີດພະຍັນຕະທ່ານໄດ້ເສຍຊີວິດແລ້ວນະຄັບ ຕັ້ງແຕ່ມື້ວັນທິດທີ່ຜ່ານມານະຄັບ. ແຕ່ມີການວ່າຊິເອົາສົບມາບຳເພັນກຸສົນຢູ່ເມືອງໄທ ກໍບໍ່ຮູ້ຄືກັນວ່າຊິໄດ້ມາໄດ້ມື້ໃດ. ສ່ວນສະຖານທີ່ຊິຈັດບຳເພັນກຸສົນນັ້ນຢູ່ຈຸດໃດ ກໍຍັງຄ່ອຍລໍຕິດຕາມກັນອີກຕໍ່ໄປນະຄັບ. ຊ່ອງຂອງຜົມມີໂອກາດກໍຊິໄດ້ນຳມາສະເໜີໃຫ້ກັບພີ່ກັບນ້ອງກັບເພື່ອນໆທີ່ຕິດຕາມຊ່ອງຂອງຜົມໄດ້ຮັບຊາບອີກຖ້ຽວໜຶ່ງກໍແລ້ວກັນ. ສຳລັບຄລິບນີ້ກໍຂໍຂອບຄຸນທຸກທ່ານທີ່ຕິດຕາມ. ຂອບຄຸນຄັບ. ສະຫວັດດີຄັບ.